နရိန်ဇော် ရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် ဧပြီလ 2 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရိန်ဇော် ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ဟင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ AA အပါအဝင် တော်လှန်ရေးတပ်ဖွဲ့တိ အပိုင်ရေ ကမ်းလှမ်းချက်ကို စစ်ကောင်စီက ပယ်ချခဲ့ရေဆိုရေ သတင်း၊ မောင်တောမြောက်ပိုင်းမှာ ည 6 နာရီကနေ မိုးထ 6 နာရီအထိ ညမထွက်ရအမိန့်ကို AA က ထုတ်ပြန်ခဲ့ရေဆိုရေ သတင်းနဲ့ ကျောက်ဖြူက စစ်ကောင်စီတပ်စခန်းကို AA က ထိုးစစ်ဆင်တိုက်ခိုက်ခဲ့ရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ငလျင်နောက်ဆက်တွဲ ကယ်ဆယ်ရေးလုပ်ငန်းတိ လုပ်ဆောင်နိုင်ရေးအတွက် အာရက္ခတပ်တော် AA အပါအဝင် တော်လှန်ရေးတပ်ဖွဲ့တိ ယာယီအပစ်အခတ်ရပ်စဲရေး ကမ်းလှမ်းချက်ကို စစ်ကောင်စီခေါင်းဆောင် ဗိုလ်ချုပ်မှူးကြီးမင်းအောင်လှိုင်က လက်မခံဘဲ ပယ်ချလိုက်ပါရေ။ တချို့သော တိုင်းရင်းသားလက်နက်ကိုင်အဖွဲ့တိအနေနဲ့ လက်ရှိအခြေအနေမှာ တိုက်ပွဲဖော်ဆောင်စွာ မရှိကေလေ့ တိုက်ခိုက်စွာတိ လုပ်ဆောင်ဖို့အတွက် စုဖွဲ့စွာ လေ့ကျင့်ပြင်ဆင်စွာတိ လုပ်ဆောင်နေကြစွာကို မိမိတို့အနေနဲ့ သိရှိပြီးဖြစ်ပြီးကေ ယင်းပိုင်ဆောင်ရွက်နေစွာ တိုက်ခိုက်စွာပုံ ဖြစ်သည့်အတွက် တပ်မတော်အနေနဲ့ လိုအပ်ရေ ကာကွယ်ရေးဆိုင်ရာ လုပ်ငန်းတိကို ဆက်လက်ဆောင်ရွက်လာဖို့ ဖြစ်တယ်လို့ စစ်ကောင်စီဥက္ကဋ္ဌ ဗိုလ်ချုပ်မှူးကြီးမင်းအောင်လှိုင်က ပြောဆိုလိုက်ပါရေ။ ယင်းပိုင်ပြောဆိုစွာကို ညက ဧပြီလ 1 ရက်နေ့က နေပြည်တော်မှာ ပြုလုပ်ရေ ငလျင်ဘေးသင့်ဒေသတိ ပြန်လည်ထူထောင်ရေး အလှူငွေပေးအပ်ပွဲမှာ ပြောဆိုခဲ့စွာ ဖြစ်ပါရေ။ မတ်လ 28 ရက်နေ့မှာ ဖြစ်ပွားခဲ့ရေ အင်အားပြင်းငလျင် လှုပ်ခတ်စွာကြောင့် ထိခိုက်သေဆုံးမှု များပြားနေရေအချိန်မှာ ကယ်ဆယ်ရေးလုပ်ငန်းတိ လုပ်ဆောင်နိုင်ဖို့ မြောက်ပိုင်းညီနောင်မဟာမိတ်သုံးဖွဲ့ဖြစ်သည့် အာရက္ခတပ်တော် AA၊ ကိုးကန့်တပ် MNDAA နဲ့ တအာင်းအမျိုးသားလွတ်မြောက်ရေးတပ်မတော် TNLA တို့က ခုခံကာကွယ်ရေး တုံ့ပြန်မှုမျိုးကလွဲလို့ ထိုးစစ်ဆင်စွာကို ဧပြီလ တစ်လလုံး တဖက်သတ် အပစ်အခတ်ရပ်စဲဖို့လို့ ဧပြီလ 1 ရက်နေ့မှာ ထုတ်ပြန်ကြေညာထားပါရေ။ ယင်းပိုင်ပြင် အမျိုးသားညီညွတ်ရေးအစိုးရ NUG ကလည်း ခုခံကာကွယ်စစ်ကလွဲလို့ ထိုးစစ်အားလုံးကို မတ်လ 30 ရက်နေ့ကနေ ဧပြီလ 12 ရက်နေ့အထိ ရပ်ဆိုင်းရေလို့ မတ်လ 29 ရက်နေ့မှာ ကြေညာထားပါရေ။ ငလျင်ဘေးဖြစ်နေရေအချိန် တော်လှန်ရေးတပ်ဖွဲ့တိ အပစ်ရပ်ရေး ကမ်းလှမ်းချက်ကို ပယ်ချစွာ စစ်ကောင်စီ၏ ယုတ်မာမှု ကမ်းကုန်လှပြီဆိုစွာ ကမ္ဘာကို ချပြလိုက်စွာ ဖြစ်တယ်လို့ ရခိုင်နိုင်ငံရေးအကျဉ်းသားဟောင်း စာရေးဆရာ ဝေဟင်အောင်က ပြောပါရေ။ ချင်း၊ ပခုက္ကူ၊ မကွေး၊ ကရင်နီ၊ ကချင်နဲ့ ရခိုင်ဒေသတိမှာ စစ်ကောင်စီစွာ ငလျင်ဖြစ်ပြီးရေနောက် လေကြောင်းဗုံးကြဲတိုက်ခိုက်စွာတိ ရှိရေအတွက်နဲ့ အရပ်သားထိခိုက်သေဆုံးစွာတိ နေ့တိုင်း ဖြစ်ပေါ်လို့ရှိပါရေ။ ငလျင်ဘေးဒဏ်ကို အကြီးအကျယ်ခံနေရရေ မြန်မာနိုင်ငံမှာ စစ်မက်ဖြစ်ပွားမှုတိ ချက်ချင်းရပ်ပြီးကေ ကူညီကယ်ဆယ်ရေးလုပ်ငန်းတိကို အာရုံစိုက်ဖို့ ကုလသမဂ္ဂအတွင်းရေးမှူးချုပ်၏ မြန်မာနိုင်ငံဆိုင်ရာ အထူးကိုယ်စားလှယ် ဂျူလီဘီရှော့လည်း ဧပြီလ 1 ရက်နေ့မှာ တိုက်တွန်းတောင်းဆိုထားပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည်အနောက်ဘက်နယ်စပ် မောင်တောမြို့နယ် မြောက်ပိုင်းဒေသတစ်ခုလုံးမှာ အာရက္ခတပ်တော် AA က ညမထွက်ရအမိန့် ထုတ်ပြန်ထားရေလို့ သတင်းရရှိပါရေ။ ညစပါး 6 နာရီကနေ မိုးထ 6 နာရီအထိ ညမထွက်ရလို့ ပြီးခဲ့ရေ မတ်လ 30 ရက်နေ့ကနေစလို့ AA က ထုတ်ပြန်ထားစွာ ဖြစ်တယ်လို့ ဒေသခံသတင်းရင်းမြစ်တိက ပြောပါရေ။ ရခိုင်နဲ့ ဘင်္ဂလားနယ်စပ် မောင်တောမြောက်ပိုင်းဒေသမှာ ARSA အဖွဲ့ဝင်တိက AA တပ်ဖွဲ့ဝင်တိနဲ့ ဒေသခံတိကို ခြုံခိုတိုက်ခိုက်စွာတိ ရှိစွာ၊ ဒေသခံတိကို ဖမ်းဆီးသတ်ဖြတ်စွာကို မကြာမကြာ ပြုလုပ်စွာ၊ AA နဲ့ ARSA အဖွဲ့ နှစ်ဖက်တိုက်ပွဲတိလည်း မကြာမကြာ ဖြစ်တတ်ရေအတွက်နဲ့ ဒေသခံတိ လုံခြုံဖို့နဲ့ ARSA အဖွဲ့ခေါင်းဆောင် အာတာအူလာကို ဘင်္ဂလားဒေ့ရှ် အာဏာပိုင်တိက ဖမ်းဆီးလိုက်ပြီးရေနောက် တိုက်ခိုက်စွာတိကို အရှိန်မြှင့်လုပ်လာဖို့လို့ ARSA အဖွဲ့က ကြွေးကြော်ထားရေအတွက် လုံခြုံရေးကို ဦးစားပေးရေအနေနဲ့ အခုပိုင် ထုတ်ပြန်ထားစွာ ဖြစ်တယ်လို့ မောင်တောမြို့ခံ သတင်းရင်းမြစ်တစ်ယောက်က ပြောပါရေ။ မောင်တောမြို့နယ်က တောင်ပြိုမင်းတိုက် လာရေ လမ်းမကြီးအနားမှာ ပြီးခဲ့ရေ မတ်လ 29 ရက်နေ့ နေ့ခင်းဘက် 2 နာရီကျော်လောက်က ဆိုင်ကယ်နဲ့ ကင်းလှည့်နေရေ AA တပ်ဖွဲ့ဝင် ငါးယောက်ကို အင်အား 60 လောက်ပါရေ ARSA အကြမ်းဖက်အဖွဲ့က ခြုံခိုတိုက်ခိုက်ခဲ့ရေအတွက်နဲ့ AA တပ်ဖွဲ့ဝင် နှစ်ယောက် ကျဆုံးခဲ့ပါရေ။ ယင်းပိုင် ကျဆုံးပြီးရေနောက် AA က အခု ညမထွက်ရအမိန့်ကို ထုတ်ပြန်လိုက်စွာ ဖြစ်ပြီးကေ ယင်းအမိန့်ကို ထုတ်ပြန်ထားရေ နေ့ကနေစလို့ အမိန့်ကို ရုပ်သိမ်းရေဆိုပြီးကေ နောက်ထပ်အမိန့် တစ်စုံတစ်ရာ မထုတ်ပြန်မချင်း မောင်တောမြောက်ပိုင်းက ဒေသခံပြည်သူတိအနေနဲ့ မပျက်မကွက် လိုက်နာကေဖို့လည်း AA က တိုက်တွန်းထားပါရေ။ ဒေသခံတိအနေနဲ့လေ့ မဖြစ်မနေ လာလာရဖို့ ကိစ္စရပ်တိ ရှိကေ သက်ဆိုင်ရာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ၏ ကျေးရွာအလိုက် အုပ်ချုပ်ရေး တာဝန်ခံတိပါးကို ကြိုတင်အကြောင်းကြားပနာ ခွင့်ပြုချက်ရယူပြီးခါမှ လာလာကေဖို့ ပြောဆိုထားရေလို့လေ့ သိရပါရေ။ အဂုအမိန့်ကြောင့် မောင်တောမြောက်ပိုင်း တစ်ခုတည်းအတွက်သာ အကျုံးဝင်ပြီးကေ မောင်တောတောင်ပိုင်းမှာတော့ခါ လုံခြုံရေး စိုးရိမ်စရာ မရှိလို့ ညမထွက်ရအမိန့် ထုတ်ပြန်ထားစွာ မရှိလို့ ဒေသခံတိက ပြောပါရေ။ အရာ သတင်းတစ်ပုဒ်ကတော့ခါ တစ်နိုင်ငံလုံး ငလျင်ဘေးဒဏ်ကြောင့် ဝမ်းနည်းပူဆွေးနေရေ အချိန်မှာ စစ်ကောင်စီက အရပ်သားကျေးရွာတိကို ဗုံးကြဲတိုက်ခိုက်နေရေအတွက် အာရက္ခတပ်တော် AA ကလေ့ ရခိုင်ပြည် ကျောက်ဖြူမြို့နယ်က စစ်ကောင်စီတပ်စခန်းတစ်ခုကို ထိုးစစ်ဆင်တိုက်ခိုက်ခဲ့ရေလို့ သိရပါရေ။ AA က ထိုးစစ်ဆင်တိုက်ခိုက်ခဲ့ရေ တပ်စခန်းကတော့ခါ ကျောက်ဖြူမြို့နယ် ဂုံချွိန်တိုက်နယ် အမှတ် 32 ရဲတပ်ရင်းနဲ့ မလှမ်းမကမ်းမှာ ရှိရေ ပြင်ဖြေကျေးရွာက စစ်ကောင်စီ ဝင်ရောက်တပ်စွဲထားရေ နေရာဖြစ်ပြီးကေ ညက ဧပြီလ 1 ရက်နေ့ အာရုဏ်တက်အချိန်က ထိုးစစ်ဆင်တိုက်ခိုက်ခဲ့စွာ ဖြစ်တေလို့ မြေပြင်ဒေသခံ စစ်ရေးသတင်းသမား တစ်ယောက်က နရိန်ဇရာကို ပြောပါရေ။ ပြင်ဖြေရွာမှာ ဝင်ရောက်နေရာယူထားရေ စစ်ကောင်စီတပ်ကို AA က ညက အာရုဏ်တက်လောက်က ထိုးစစ်ဆင်တိုက်ခိုက်ခဲ့စွာ ဖြစ်ပြီးကေ ညက မိုးထ 9 နာရီကျော်လောက်အထိ တိုက်ပွဲပြင်းထန်နေတုန်း ဖြစ်တေလို့ နရိန်ဇရာက ညက မိုးထက ဆက်သွယ်ရေ အချိန်မှာခါ ပြောခဲ့ပါရေ။ ယွန်းတိုက်ပွဲမှာ စစ်ကောင်စီဘက်က အထိနာပြီးကေ ဒဏ်ရာရရေလူ အများအပြားနဲ့ နောက်ဆုတ်ခဲ့ရေအတွက်နဲ့ စစ်ကောင်စီဘက်က နေဗီအပြင် ဒရုန်းနဲ့ ယွန်းတိုက်ပွဲဖြစ်ခဲ့ရေ နေရာကို ပစ်ကူခဲ့ရေလို့ သိရပါရေ။ ပြင်ဖြေကျေးရွာမှာ စစ်ကောင်စီက တပ်စွဲနေရာယူထားရေအတွက်နဲ့ ရွာသူရွာသားတချို့ ပိတ်မိနေခဲ့ရေလို့ ကျောက်ဖြူဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ မြန်မာနိုင်ငံမှာ အင်အားပြင်းငလျင် လှုပ်ခတ်ခဲ့ရေ ပြီးခဲ့ရေ မတ်လ 28 ရက်နေ့ကခါလေ့ ပြင်ဖြေကျေးရွာအနားတစ်ဝိုက်ကို စစ်ကောင်စီက ဂျက်ဖိုက်တာနဲ့ ဗုံးကြဲတိုက်ခိုက်ခဲ့သေးရေလို့ သိရပါရေ။ မတ်လ 31 ရက်နေ့ကခါလေ့ ကျောက်ဖြူမြို့နယ်က ဇွန်ချောင်းကုန်ဗွေရွာနဲ့ ကုလားပါရွာကို စစ်ကောင်စီ နေဗီက ဒရုန်းနဲ့ လက်နက်ကြီးကျည်တိနဲ့ ပစ်ခတ်ခဲ့ရေလို့ ဒေသခံတိက ပြောပါရေ။ ယွန်းပစ်ခတ်ခဲ့စွာကြောင့် ဇွန်ချောင်းကုန်ဗွေကျေးရွာက ရဟန်းတော်တစ်ပါး ပျံလွန်တော်မူခဲ့ပြီးကေ ရွာသားတစ်ယောက် သေဆုံးလာရေပိုင် ကျောင်းထိုင်ဆရာတော်နဲ့ ကိုယ်ဝန်ရှင်တစ်ပါး အပါအဝင် ခုနစ်ယောက် ဒဏ်ရာရခဲ့ရေလို့ သိရပါရေ။ ယွန်းပက်ပျက် ကုလားပါရွာမှာလေ့ ကျည်တိကျလို့ နေအိမ်အဆောက်အအုံတချို့ ပျက်စီးလာရေလို့ သိရပါရေ။ တစ်နိုင်ငံလုံး ငလျင်ဘေးသင့်နေရေ အချိန်မှာ စစ်ကောင်စီက ယွန်းပိုင် အရပ်သားပြည်သူတိ နေထိုင်ရေ ကျေးရွာတိကို ဗုံးကြဲတိုက်ခိုက်နေရေအတွက်နဲ့ AA က အဂုပိုင် တန်ပြန်တိုက်ခိုက်နေရစွာ ဖြစ်တေလို့လေ့ ဒေသခံတိက ပြောပါရေ။ ပြီးခဲ့ရေ မတ်လ နောက်ဆုံးအပတ်ကနေစလို့ ကျောက်ဖြူ အမှတ် 32 ရဲတပ်ရင်းအနားက နန်းဖဲတောင်ရွာနဲ့ ပြိုင်းစဲကယ်ရွာအထိ AA ထိုးစစ်ရောက်ခဲ့ပြီးကေ လက်ရှိမှာ စစ်ကောင်စီ ဝင်ရောက်နေရာယူထားရေ ကျေးရွာတိကို AA က တိုက်ခိုက်နေစွာ ဖြစ်တေလို့ သိရပါရေ။ နောက်သတင်းတစ်ပုဒ်ကတော့ခါ မောင်တောမြို့နယ်မှာ ARSA အဖွဲ့က သတ်ဖြတ်ခဲ့စွာကြောင့် ခမိန်အမျိုးသား လေးယောက် သေဆုံးလာရေလို့ သိရပါရေ။ သတ်ဖြတ်ခံရလို့ သေဆုံးလာရေလူတိကတော့ခါ ဘူးသီးတောင်မြို့နယ် အိုးဘိုကျေးရွာက ဦးမောင်ဘ 41 နှစ်၊ ဂုပ္ပီကျေးရွာက မောင်သာအေးကျော် 19 နှစ်၊ အောက်ကန်တရူးကျေးရွာက ကိုမောင်ရီ 25 နှစ်နဲ့ မောင်တောမြို့နယ် မြဝတီကျေးရွာက ကိုအောင်နိုင်ထွန်း 19 နှစ်တို့ ဖြစ်ပါရေ။ သူရို့စွာ ပြီးခဲ့ရေ မတ်လ 29 ရက်နေ့ မိုးထပိုင်းက မောင်တောမြို့နယ် မြဝတီကျေးရွာကနေ အောက်ကန်တရူးရွာကို လာရေအချိန်မှာ လမ်းမှာ ARSA အကြမ်းဖက်အဖွဲ့၏ သေနတ်နှင့် ပစ်ခတ်သတ်ဖြတ်စွာကို ခံလိုက်ရရေအတွက်နဲ့ သေဆုံးလာစွာ ဖြစ်တေလို့ သိရပါရေ။ ယွန်းသတ်ဖြတ်ခံရရေလူတိ ရုပ်အလောင်းတိကို မတ်လ 30 ရက်နေ့မှာ မယူတောင် ဘဒ္ဒကတောင်ကျော်လမ်းမှာ ဒေသခံတိက တွေ့ခဲ့စွာ ဖြစ်တေလို့ သိရပါရေ။ သေဆုံးလာရေလူတိမှာ ဝမ်း၊ ခြေထောက်နှင့် ခန္ဓာကိုယ်အနှံ့အပြားမှာ သေနတ်ဒဏ်ရာတိ ပါရေလို့လေ့ ဒေသခံတိက ပြောပါရေ။ ဒေပိုင် ARSA က တိုက်ခိုက်နေစွာကြောင့် အနာဂတ်ကာလမှာ မောင်တောခရိုင်က ဒေသခံမွတ်စလင်တိအနေနဲ့ လာလာရေး နေထိုင်ရေးတိမှာ အခက်အခဲ အကျပ်အတည်းတိ အများကြီး ကြုံတွေ့လာနိုင်ရေလို့ မောင်တောမြို့နယ်က ရပ်ရွာခေါင်းဆောင် မွတ်စလင်လူကြီးတစ်ယောက်က နရိန်ဇရာကို ပြောပါရေ။ ဆက်လက်ပြီးကေ ချင်းပြည်နယ် ပလက်ဝမြို့မှာ တောမီးလောင်စွာကနေ အိမ်နှစ်ဆောင် မီးလောင်ပျက်စီးလာရေဆိုရေ သတင်းကို တင်ဆက်ပေးပါမယ်။ ပြီးခဲ့ရေ မတ်လ 31 ရက်နေ့ ညစပါး 9 နာရီလောက်က ပလက်ဝမြို့ မြို့မရပ်ကွက်က တောစပ်အနားမှာ တောမီးလောင်စွာကနေ ယွန်းအနားက အိမ်နှစ်ဆောင်ကို မီးခိုးပဏ္ဏ လောင်ဟဆော့ဖျိုက်တီလို့ ပလက်ဝမြို့ခံတစ်ယောက်က ပြောပါရေ။ ယွန်းအိမ်တိစော့ လူမနီရေအိမ်တိ ဖျိုက်တီလို့လေ့ ဆိုပါရေ။ မီးလောင်စော်ကို ရပ်ကွက်ထဲက ပလက်ဝမြို့ခံတိက ဝိုင်းလို့ သတ်ခခဲ့ရေအတော်နန့် ည 8 နာရီမှာ မီးသီလဟရေလို့ သူက စပြောပါရေ။ ယွန်းအပြင် ပြီးခရေ မတ်လ 25 ရက်နီ နီခွန်းပါ 1 နာရီကခါလေ့ ပလက်ဝမြို့နယ် စောနီကနောင် ကျေးရွာက အသက် 30 ကျော်အရွယ် ချင်းအမျိုးသား ကိုခုနင်းစော် ရောသတညဲတလူ စိုက်ခင်းတိ စိုက်ပျိုးဖို့ ကိုင်းချွန်းထားရေ တောင်ယာကို မီးတိုက်စော်ကနေ သူပါ မီးလောင်ခရေအတော်နန့် ဒဏ်ရာပြင်းထန်လို့ အရေးပေါ်ဆေးရုံကို ပို့ဆောင်လိုက်ရရေလို့လေ့ သိရပါရေ။ ယွန်းပါပျဲ ပြီးခရေ မတ်လ 9 ရက်နီကခါလေ့ ပလက်ဝမြို့နယ် အောက်သဲမဝ ကျေးရွာက အိမ်တစ်အိမ်မှာ မဖိုကနေတဆင့် မီးလောင်ခရေအတော်နန့် မီးကူးလပနာ ယွန်းအိမ်အပါအဝင် အိမ်ခြောက်ဆောင် မီးလောင်ပျက်စီးလဟပါရေ။ ဒေနီတော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခစော်ပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခပါပျဲ။ အကျွဲဦးရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးန့ သောကြာနီ ညစပါ 8 နာရီအချိန်မှာ ထုတ်လွှင့်ပေးနီစော် ဖျိုက်ပြီးကေ တနင်္ဂနွေနီမှာတော့ခါ မိုးတပါ 9 နာရီမှာ ထုတ်လွှင့်ပေးနီစော် ဖျိုက်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်းနန့် ကိုယ်တောင်းဆိုချင်ရေ တေးခွန်ကို နရင်းဇရာ TV နယူးချဲပေါက်မှာ မက်ဆေ့ချ်ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။